တင်းနေစရာတစ်ခုကြုံလိုက်ရလို့ရှော့ရသွားတာပါဆေးလက်ထိုးထားပြီဆိုတော့ကြားငယ်သတိရလာမှာပါစိုးရိမ်စရာတော့မရှိပါဘူးသတိရလာငါတို့အနေနဲ့ရှေးခေတ်ဝယ်စားနေလူတွေဘယ်ဝိုင်းလဲဟဲ့ဘယ်ကရှေးခေတ်ကလူရမှာလဲဘာတွေကြောင်ချောချောပြောနေရလဲဆရာလုံးပါဘူးတမင်းတခေချင်းစိတ်များဖောက်သွားပြီလားမသိဘူးဆရာကလက္ခဏာချင်းတွေတော့မတွေ့ရပါဘူးသူ့စိတ်ထဲမှာမြင်လာကိုဆွဲပြီးတော့တကယ်ဖြစ်တယ်လို့ထင်သွားတာပါစိတ်ပူစရာလည်းမရှိပါဘူးကဲဆရာကိုခွင့်ပြုပါဦးတကူဖြစ်တယ်ဆိုရင်ဆရာကိုအချိန်မီဖုန်းဆက်လိုက်ပါဟုတ်ကဲ့ပါဆရာအဲ့တော့နေရဘယ်လိုစဉ်းစားမိလို့လဲ။ဟောလူကြီးပြောသလိုဘုန်းကြီးကြောင့်လူလိုက်ရင်ကောင်းလား။နေပြောတဲ့အချက်မစိုးဘူးဟာ။ဒိုးကြောင့်ဒိုးကြောင့်တန်လေးများဝင်းတော်မီတန်လေးများဝင်းတော်မီကူတာဝင်းလို့ချီကူတာဝင်းတော်ချီမေဒီမာရွှေရီလောက်မေဒီမာရွှေရီလောက်ဟာလို့စာတင်ကြ။ဟာလို့စာတင်ကြ။ဒိုးကြောင့်ဒိုးကပီယာဘုရားဒီတခါကြီးကဘယ်ရတော့ဒီတော့ရေမိတ်ဆွေပါတင်ပါဘုရားဟိုတပည့်တော်ရန်ကုန်ကိုဆေးကုအောင်လာတာမလို့ဒီကြောက်မှာခဏတဲခုခွင့်ပြုတော်မူပါဘုရားဆရာတော်ကြီးကကြောက်မှာမရှိဘူးတခါကြီးရဲ့ခရီးသွားနေဒါပေမဲ့လဲဆေးကုဖို့ဆိုတော့လဲ
ဆရာတော်ကြီးကိုစားဦးစင်ကပဲလက်ခံပေးရတော့မှာပေါ့တင်ပါဗျာကပ္ပိယကြီးရဲ့မိတ်ဆွေဆိုတော့လေဒီတကကြီးနေဖို့ထိုင်ဖို့စားဖို့တောက်ဖို့ကပ္ပိယကြီးကပဲစီစဉ်ပေးလိုက်ပေါ့တင်ပါပါခင်ဗျာတင်ပါဗျာအခုလိုတက်ခုဝင်ပြီးတဲ့အတွက်ကျေးဇူးကြီးလာပါတယ်ခင်ဗျာကဲကဲကပ္ပိယကြီးခင်ဗျာဟိုတကကြီးလည်းပြန်မှန်းလာမှာပေါ့သွားနာကြကြီးသွားသွားသွားတင်ပါဗျာတင်ပါဗျာကိုကိုကျောင်းနိုင်ဆရာတော်ရှိလားရှင်ကျောင်းနိုင်ဆရာတော်ကြီးတော့ငယ်ကြွားပါလေဘာကိစ္စများရှိလို့လဲသမီးတို့ဒီပစ္စည်းလေးကိုလာလို့လာပါဩဒါဆိုရင်တိုက်ဥဆရာတော်ရှိတယ်အပေါ်ဝင်တွေ့လိုက်လေဟုတ်ကဲ့ရှင်ဝင်တွေ့လိုက်ပါမယ်ဘာညာလေးဒီရတကမတွေကတောင်းနိုင်ဆရာတော်ကြီးကိုဒီစီလေးတစ်ခုလူကျင်လို့ပါတယ်ဗျာ။ဩဆရာတော်ကြီးကနေဘက်ကိုတရားဟောဖို့သွားတယ်ဒီမှာကြီးရဲ့။ဒါဆိုရင်ဦးစင်တော်လှူခဲလို့ရတယ်ပေါ့။တန်ခိကဒါနကိုစားလှူခဲလို့ရပါတယ်ဒီမှာကြီး။ဒီပြည်တော်လူမဲ့ပစ္စည်းလေးကဒီပစ္စည်းလေးပါဗျာ။မိုင်ဦးစင်းတို့တန်ခါဆိုတာကအဲ့ဒီလိုတန်ဖိုးရှိတဲ့ယရနာပစ္စည်းကိုအူခံလို့မရဘူးမသိမ့်တော့ပါဘူးမိုင်ဒီပစ္စည်းလေးကတပိတော့ပစ္စည်းမဟုတ်ပါဘူးခင်ဗျာဘေးရင်ကညီမလေးကလှူတင်တယ်ဆိုလို့တပိတော့ကိုစားခေါ်လာပေးတာပါဒီပစ္စည်းလေးကိုတယောက်ကသူ့မသိခင်မှာဘုန်းတော်ကြီးတင်ပညာရှင်ကျောင်းတွေကိုလှူပေးပါလို့မှာသွားခဲ့လို့အဲ့အကြောင်းဒီပစ္စည်းလေးကိုထူခွဲရောင်းချပြီးတော့ပရိဒါကျောင်းနေလိုအပ်တဲ့နေရာမှာတုံးချဖို့လာလို့ရပါဘူး။မသေးခင်လူတယောက်ရဲ့စန္ဒကိုဖြည့်ဆည်းပေးဖို့လာပြီးလူပေးတဲ့တက္ကမလေးတို့ရဲ့အလူကိုဥစဉ်လက်ခံပေးလိုက်ပါ။ကဲကပ္ပိယကြီး။ဆရာ။တက္ကမလေးတို့လူတန်းမဲ့လူပွဲဝတ္ထုကိုလက်ခံပေးထားလိုက်ပါ။တမပါဗျာ။ဟုတ်ပဲဖုန်းကောင်ကိုပြကြည့်လှူခဲ့ပြီ။နေရာတင်လိုက်ပြန်ရောက်ပြီလား။အေးပါအေးပါဒါဆိုလဲငါရေပြန်နေပြီနော်။ညနေကျမှတွေ့ကြအောင်။ဟေး
โคตรกมาลีลาหลุดท่าเลยเบียร์จีเปี่ยวเลยฮัลโหลที่มาเปล่าแม่เนี่ยเสียรอยจ่อหลังมองมองลูกแค่ทวายชีเนี่ยวิจัยปุ่นนี่ก็ตื่นเลยตัวจีเนี่ยเบียร์จีเปี่ยวนี่ก็สุดเลยเปี่ยวนี่ท่าเราตะเคียนจีนี่เลยน้องก็ไปยัยที่มาเปล่าเสียเฮ้ยเปี่ยวนี่ จะสีเต็งขายหรือเต็งขายอะไรมันเสียรอบยันลาโรมาเบจ้องดูเช่าเลยจ้าเราจะมาเบกูไม่ได้ยินเบียจะตั้งเราสามเบียโอ้ก็เบียไอ้เฮียมีสีเบียบ้านนั้นเราเช่นเดียวกันเบียบ้า ไปยังกูไปดูโคตรอะไรพี่อะเสียรอเล่นจ้าจะจ้องลงสิบปีเราจะมาเรียนรู้กันที่พี่อาชีพเปล่าสมุนเนี่ยปัตตานีอันมุ่งพุ่งเงินละมึงก็ไม่รู้ด่าสิแม่พี่ที่พี่เราเรียนรู้ว่าลูกพี่ดีกว่าลูกที่พี่อาชีพบอกว่ากบจะซื้อสุดเลยส่วนท่าละเปล่าโอ้ยสิจักรเลยเว้ยจะไปเรามาดูเลยไม่ชาบีมันเลยพี่อะ เชื่อเราเลยคุณอาไปดูสุดที่เชื่อใครไม่เอี้ยงเพ็ดด้วยกันเลยที่เชี่ยงบีเอจีนั่งสงบงานเลยที่ยาวหลังไม่บาดได้ไหนกันเลยเจ้าสิ่ง เตยวานี่ง่ายอยู่เจนอยู่เลยกว่าอยู่ได้เลยกว่าอ่ะกูจะเส้นดูไปละนะเทียนยาไปละเทียนยาคือน้องมันลาเราดูด้วยเทียนนี่นะมันลาไปเป็นนี่บ้างไหมพี่อาที่มาอุบะเข้ากับเวงคอนี่เนี่ยจ้าตัวละจะซีเส้นเต็มพี่บีละพี่บีดีพี่อาที่มา ที่เป็นสีกันดูเจนี่ดูดีมาแต่ว่าสีนี่ละเว้ยจ้ะจันโอ้ว่ากูจะเอาเสียงยังขึ้นไม่ได้ปกุสุโรขมิ้นอุจจาร์ไปได้หรือยังจันโอ้ขนาดเราจีดูยังใช่ไหมจีบกูรู้จันโอ้โบลีเนี่ยทายด้วยยังไอจีสุดมาเลยจ้ะฮ่าไปเหยียดเทียนมาบาร์เลยไปเรื่องยังไงยี่ดูกองไลน์นะ ติ้งยาชีดดังดีเบียดังอะไรที่ยาวงามไปยาวเลยด้วยที่เป็นยาดุยก็ที่เป็นยี่ยาส่วนหนึ่งที่ท่านท่านนายเรียกวัตถุลิขิตของกันจันโอรุสีมองมาเมื่อวานที่นี่ด้วยมีอะไรรู้ข้าราชการไหมจ๊ะ จะนอนเล็กกูด้วยจงจิลูขมิ้นเสียสีอ่อนไปกูไม่ยากต้องเวียนะแค่นี้ปีเวลีจะนอนขนาดจิลูยากแต่ว่าจิบไปจิบไปกูจะสิเดี๋ยวขมิ้น
Di bia ji tu dekai wei ma. Wei bo wei sian pi pi twa bi li ko ba kai. Ha, ji lu no. Pi wei tai ma yi tha le sa ri ya to to jet tain tha sia kaung la. Tu chain sa ri ya pien le. Chauk ti ba le. Chauk ga le alu gamia san ne bia ko ma sai wen sa la. Ari bia ga le swan shi ye. Chauk ga le swan shi ye. Ero pian ja la bo. တတိတော်သားလေးမနော်သူတို့ကမမြင်ရတဲ့ပြဏလောကသားတွေသူတို့ကကိုကြောက်စိတ်အမောင်နေရနေတိုက်ခိုက်မှာအေးကျုပ်ကလည်းအလင်းနေရနေပြီးတော့ကျုပ်ကမြစ်တံဆွဲနေတိုက်ခိုက်မှာအဲ့တော့စွန့်ချင်းပြိုင်ကြတာပေါ့ဗျာကိုကြောက်စိတ်ကိုကျုပ်ကစိုးရင်တတိပေးနေတာပါကျုပ်တို့မှာလည်းအဲ့လိုစိုးရင်တော့ဒီပြည့်ကြီးသူစီပါပါလို့မဖြစ်ဘူးဒီပြည့်ကြီးတာသူစီပါပါလို့ဆိုတယ်မာရနာကြီးလက်ဆက်တဲ့ခမရစိတ်ပူခြင်းဆောင်ကျုပ်ပေါ်အမျက်ထုတ်ထူးကြူးစားတယ်ပါပဲ။ဟာရ။ဒီပါကကျွန်တော်ရှိူလာရဲဆိုတာအကြောင်းတစ်ခုတော့ရှိတယ်မင်း။မှန်ပါလေ။ကျွန်တော်ကဥပညာရှိရာကျွန်တော်ကြိုက်တဲ့ပစ္စည်းလေးကိုကြိုက်စေးပေးပြီးဝယ်ခြင်းလို့။ဘာပစ္စည်းလဲဗျာ။ကိုကြောက်စိမ့်နဲ့ပြောထားတဲ့ဟိုရှေးဟောင်းပရိတ်ကလေးပါ။ဟိုကြောက်စိမ့်ဝင်မဲ့ရှေးဟောင်းပစ္စည်းကသူကိုယ်တိုင်ဆင်ရပေးသွားတာခင်ဗျားလည်းအသိပဲလीဗျာ။မှန်ပါလေ။ဒါပေမဲ့ကျွန်တော်ကအဲ့ပစ္စည်းလေးကိုအရန်ကိုစိတ်ဝင်စားတယ်အဲ့တော့ကိုကြောက်စိမ့်ပေးထားတဲ့စယံအပြင်ကိုသူနဲ့သဘောတူတာဈေးတဲ့ကျွန်တော်သုံးစားပို့ပြီးမယ်ဗျာကဲခက်တာပဲဗျာကိုကြောက်စိမ့်ဆိုတာကကျွန်တော်အရန်ခင်မင်ရတဲ့ပုံကူဗျာကျွန်တော်စီးမဖောက်ချင်ဘူးဥပညာရေဥပညာလက်စီးဝိုင်းသမားပဲဥစ္စာဒါစီးပေါက်တယ်လို့ပဲဟုတ်ပါကျွန်တော်ပြောတဲ့အစီအစဉ်ကလက်ခံလိုက်ရင်ဟိုညာလည်းအကျိုးရှိကျွန်တော်လည်းအကျိုးရှိဘလောက်ဆင်ပြေတာခမရရဲ့နောက်ကြတာပဲကိုပါကဟုတ်တယ်ဥပက္ခေကိုကြောက်စင်းကခမည်းနာမယ်ဆိုတာကျွန်တော်ပြောပြီးသားကျုပ်ကဒီရေတွေကိုကြုံပြီးတော့ခမည်းထက်အရင်ကွက်ရှိတာလားဒီမှာကိုပါကခမည်းရဲ့လောဘဟာလေကျုပ်ကအမျော်မြင်ဘယ်တော့မှရှင်းနိုင်မှာမဟုတ်ခမည်းမှတ်ဘရဲ့ရဲ့ညာသွန်ရေးထားတဲ့ပြည်ပြည့်အဲ့ဒါကလားစရောင်းတော့ဖြစ်ဖြစ်ဘရဲ့ရောင်းနေတာပါဒီပြည်ပြည့်ကတွေးပြီးရောင်းတော့ငါ့အကျိုးနဲ့ဒီမနေဒီတော့ဒီပြည်ပြည့်တွေကဥကြောက်စင်းရဲ့သူစီမှာစုံစမ်းသူစီကျင်းပြီးရှိကိုရှိရYou
ชาวนี่ได้ปิสิอยู่ลุ่นเหลี่ยมอยู่แหละอะกูอเด็งเสียอาชีพอญูนี่อมงนี่จิ่งซาเลยอ่ะคิดอัศษะตองมาตีนี่ได้อ้าวเสียล่ะดีบินเนี่ยจะเอาชี้ซาแล้วชี้ท้องปี่ด้วยสิไอ้นี่ปี่ด้วยจะโดนเจ้าเซ็งหวยหน้าเลยสิกงบองเขตล่ะปิ้งว่าเป็นไอ้ชี้ท้องปี่เยอะอยู่อังเกอะไอ้ปี่ชี้จองตีนี่